ܦܝܫܐ ܚܕ ܫܘܠܛܢܐ ܟܦܘܪܐ ܙܠܘܡ ܥܘܣܡܢܝܐ. ܐܬܐ ܠܗ ܐܡܝܪܗ ܐܢܐ ܒܒܝ ܐܗܐ ܐܪܥܐ ܝܗܒܢ، ܐܢܝ ܐܬܘܪ̈ܝܐ ܐܙܠܝ ܝܬܒܝ ܬܡܐ، ܐܝ ܕܪܐ ܦܝܠܐ. ܓܘ ܕܗܝ قرارداد ܒܟܬܒܐ ܝܠܗ. ܐܣܘܪܝ ܢܣܛܘܪܝ. ܠܐ ܝܠܗ ܒܐܡܪܐ ܪܘܚ ܕܡܢܝ ܡܢܝ. ܚܘܒ ܢܣܛܘܪܝ ܒܝܕܥܝܐ ܚܕ ܠܘܟܘܡ ܣܒܪܐ ܝܠܗ ܡܘܬܒܠܗ ܠܕܐܗܐ ܛܝܦܐ. ܐܝܢܐ ܐܬܘܪ̈ܝܐ، ܐܣܘܪ̈ܝܐ ܗܪ ܐܝ. ܒܣ ܐܝܐ ܕܘܟܐ ܒܝܕܥܝܐ ܝܘܢ ܐܝܟܐ ܝܠܗ، ܡܐܝܟܐ ܐܝܟܐ ܝܠܗ. ܐܝܬ ܚܕ ܣܗܡܐ ܐܡܪܐ ܒܒܝ ܐܚܢܢ ܗܘܐ ܬܠܬܐ ܩܪܝܛܐ ܗܘܐ ܥܝܢܐ ܡܘ ܓܪܡܢܐ ܐܟܠܗ. ܒܢܝ̈ ܐܘܣܬܪܠܝܐ ܐܬܝ ܠܗܘܢ ܠܐܟܐ، ܠܐ ܝܕܥܝ ܩܕ ܐܬܪܐ 38 ܡܠܝܘܢ̈ܐ ܟܝܠܘܡܬܪ square ܝܠܗ. 38 ܡܠܝܘܢ̈ܐ ܟܝܠܘܡܬܪ square، 14 ܡܠܝܘܢ ܐܢܫ̈ܐ ܬܡܐ ܒܚܝܐ ܝܢܐ. ܡܘ ܓܪܒܚ ܠܗ ܐܢܝ ܚܒܪ̈ܐ؟ ܐܢܝ ܚܒܪ̈ܐ ܝܢܐ، ܐܝ ܫܟܘܬܐ، ܒܒܝ ܦܢܝ ܠܢ ܐܢ ܪܒܢ، ܡܐܝܟܐ ܕܝܢ ܦܢܝ؟ ܦܢܝܬܐ ܐܗܐ ܝܠܗ ܩܕ ܒܪܬܐ ܒܪܚܫܐ ܝܠܗ ܡܫܠܘܡܐ ܝܠܗ ܒܬܠܩܐ ܝܠܗ، ܝܠܐ ܒܪܚܫܐ ܝܠܗ ܒܓܘܢܐ ܒܬܠܩܐ ܝܠܗ. ܦܢܝܬܐ ܐܝܐ ܝܠܗ، ܠܐ ܕ50 ܓܢܝܗܝ، 500 ܓܢܝܗܝ ܩܛܠܝ ܠܗܘܢ. ܒܣ ܐܢܝ ܓܪܓ ܡܛܐ ܕܐܢܝ ܩܛܝܬ̈ܐ، ܐܚܢܢ ܫܡܢ ܚܝܠܐ، ܐܚܢܢ ܐܘܡܬܐ ܝܘܚ، ܠܐ ܝܘܚ ܫܒܛܐ ܛܝܦܐ ܬܘܕܝܬ̈ܐ، ܐܪܢ ܙܐ ܒܝܕܥܝܐ ܒܝܫ ܝܠܗ. ܐܝܬ ܐܢܝ ܬܠܬܐ ܥܕܢܐ ܕܝܠܢ، ܥܕܢܐ ܕܐܘܪܚܐ ܕܡܛܝܬܐ ܕܐܢܝ ܓܪܓ ܡܨܚ. ܐܢܐ ܡܢ ܚܝܒܐ ܝܥܢܝ ܒܣܡ ܕܪܝܫܐ ܟܕ ܐܢܐ ܚܕ ܣܓܠ. ܐܝܢܐ ܡܢ ܚܝܒܐ ܕܐܝܬ ܠܝ ܗܝܒܝ ܩܕ ܐܢܝ ܙܐ ܚܕܟܡܐ ܐܚܪܢܐ ܠܐ ܚܫܒܝ ܝܥܢܝ ܦܪܩ ܠܗ ܐܚܪܢܐ. ܐܚܢܢ ܥܒܝܕܢ ܡܠܟܐ ܘܙܝܪ̈ܐ ܢܝܬܢ ܠܝܦܐ ܦܝܠܣܘܦܐ ܗܕܟ ܫܘܬܦܐ ܒܫܪܟܐ. ܛܒܝ ܡܫܟܚܝ ܐܢ ܐܢܫ̈ܐ ܕܐܝܬ ܠܗܘܢ ܟܟܪ̈ܐ، ܡܢ ܫܩܠܝ ܗܝܪܬܐ، ܡܢ ܫܩܠܝ ܬܚܡܢܬܐ، ܕܪܢܢܐ ܩܪܛܝ ܠܗܘܢ ܓܘ ܚܕ ܟܢܝܘܬܐ ܪܒܐ ܐܝܟܬܐ ܝܠܗ، ܥܕܢܐ ܟܠܝܬܐ ܝܠܗ ܩܬܢ. ܒܕܐܗܐ، ܚܕ، ܒܥܝܢ ܬܚܡܢܬܘܟܘܢ ܓܪܫܢܐ، ܠܐ ܚܫܒܬ ܢܩܘ ܦܪܩ ܠܗܘܢ، ܐܢ ܬܙܝܬܘܢ ܒܝܬܐ، ܐܢܝ ܩܛܠܝ ܝܢܐ ܕܟܬܪ ܫܪܝ ܠܗܘܢ ܩܬܘܟܘܢ، ܠܐ، ܟܬܪ ܬܣܐ ܫܪܘܝ ܝܢܐ. ܐܝܕܝ ܬܪܝ ܙܐ، ܐܢܝ ܚܕܟܡܐ ܗܘܝ ܪܒܐ ܡܢ ܓܢܝܗܝ ܗܫܝܪ، ܢܝܚܐ ܐܙܠܝ ܝܕܥܝ ܡܘ ܓܪܒܚ ܫܢܐ ܩܕ ܡܛܚ ܠܚܕ ܩܛܝܬܐ. ܐܝܬ ܠܝ ܗܝܒܝ ܐܘܡܬܐ ܐܬܘܪܝܬܐ ܗܡܫܐ ܒܬ ܗܘܝܐ ܡܢܬܝܬܐ. ܚܕ ܡܢܕܝ ܐܚܪܢܐ ܕܡܢܕܪ ܬܡܢ ܩܕ ܬܪܝܣܟܐ ܒܝܬ ܢܗܪܝܢ. ܐܡܪܢ ܚܝܐ ܐܬܘܪ، ܐܬܘܪ ܚܝܬܐ ܝܠܗ. ܒܪܐ ܠܗ ܡܢ ܕܩܕ ܚܝܐ. ܬܢܝܡܘܢ ܚܝܬܐ ܝܠܗ ܐܬܘܪ. ܢܕܝܐ ܡܪܢ ܒܣ ܡܪܢ. ܚܝܬܐ ܝܠܗ ܐܬܘܪ، ܐܬܘܪ ܠܐ ܝܠܗ ܡܢ ܕܩܕ ܚܝܐ. ܗܘܝܬܘܢ ܒܣܝܡܐ ܡܝܩܪܐ ܓܘܠܝܢ ܦܝܪܘܝܢ. ܡܝܩܪܐ ܓܢܝ ܝܘܣܦܙܕܐ ܡܢ ܐܡܪܝܟܐ، ܒܣܡܐ ܠܘܟܘܢ ܚܕܟܡܐ. ܫܠܡܐ ܠܘܟܘܢ ܡܝܩܪ̈ܐ ܡܝܩܪ̈ܬܐ. ܒܫܡܐ ܕܐܠܗܐ ܐܫܘܪ ܐܝܬ ܠܝ ܗܝܒܝ ܗܘܝܐ ܡܢܬܝܢܬܐ ܟܡܝܠܬܐ، ܡܓܪ ܗܘ ܕܝܠܗ ܓܘ ܦܪܡ ܡܪܘܢܐ ܝܘܣܦ ܚܡ ܠܐ ܦܠܛܐ ܡܢ ܓܘ ܕܐܗܐ ܣܗܕܐ ܕܟܬܘܪ، ܠܐ ܫܡܥ ܠܗ ܠܗܡܙܡܬܐ ܕܐܗܐ ܡܝܩܪܐ. ܘܬܠܝ ܩܛܥ ܒܣ ܫܪܐ. ܒܕܐ. ܡܪܢ ܒܫܡܐ ܕܐܠܗܐ ܐܫܘܪ ܡܓܪ ܗܘ ܕܝܠܗ ܓܘ ܦܪܡ ܡܪܘܢܐ ܣܒܒ ܠܐ ܦܠܛܐ ܡܢ ܓܘ ܕܐܗܐ. ܢܛܪܢܢܐ ܠܐ ܩܪܛܝ ܐܟܠܘܢ. ܠܐ ܟܡܠܚ ܝܣܚܣ ܢܫܐ ܠܐ ܡܪܐ. ܝܘܡܐ ܝܠܗ ܐܪܩܘܕܪܘܬܐ. ܚܝܪܐ ܩܕ ܡܨܚ ܡܢܬܝܐ. ܡܨܚ ܡܢܬܝܐ. ܗܡܙܡܢ̈ܐ ܕܝܝ ܣܡܐ ܙܘܕܐ ܬܘܢܝܐ ܠܗ، ܐܝܬ ܠܝ ܗܝܒܝ، ܐܡܪܢ ܛܥܢܢ ܡܢܬܐ ܡܢ ܝܘܢܬܢ ܘܡܢ ܡܘܬܒܐ ܕܬܗܪܢ. ܡܓܕ ܐܢܝ ܝܠ̈ܐ ܓܝܠܐ ܡܘܫܝܬܘܢ، ܝܠ̈ܐ ܓܝܠܐ ܒܘܫ ܙܚܡܬ ܓܘܪܬܐ ܒܓܪܫܐ ܡܛܪܢ ܝܘܢܬܢ ܕܡܝܪܐ ܝܠܗ، ܐܢܐ ܟܐ ܚܙܢ ܒܪܫܘܢܐ، ܐܝܕܢ ܒܬܝܒܐ ܝܠܗ ܣܢܬܐ ܡܫܝܢܐ ܫܢܫܘܠܐ ܒܪܚܫܐ ܝܠܗ. ܐܝܢܐ ܡܢ 11 ܝܠ̈ܐ ܓܝܠܐ ܒܚܙܝܐ ܝܢ ܒܪܚܨܐ ܡܢ ܠܝܒܐ ܠܘܝܒܐ airport ܫܘܠ ܫܘܠܘܟ ܚܙܝܬܘܢ. ܪܒܐ ܛܥܢܢ ܡܢܬܐ ܡܢ ܟܠܘܟܘܢ ܘܡܢ ܡܘܬܒܐ ܕܐܬܘܪ̈ܝܐ ܬܗܪܢ ܝܢ ܐܗܐ ܙܚܡܬ ܓܪܝ ܫܘܠܐ ܩܐ ܕܝܢ ܩܘܒܠܐ ܒܫܝܢܐ. ܫܡܝ ܕܝܝ ܝܠܗ ܓܢܝ ܝܘܣܦܙܕܐ، ܐܢܐ ܝܘܢ ܬܗܪܢ، ܚܘܛܪܐ ܕܚܘܝܕܐ ܓܘ ܡܕܢܚܐ ܕܐܡܪܝܟܐ. ܒܥܝܢ ܬܢܝܢ ܡܚܠܕ. ܗܡܙܡܢܝ ܠܐ ܒܥܝܢ ܡܪܝܚ ܚܢܐ ܣܒܒ ܟܘܡܐ ܬܢܘܝܐ ܒܪܚܫܐ ܝܠܗ ܠܟܢܝܬܐ، ܟܠܢ ܩܒܠ ܚܕ ܕܘܓܪܝܢܐ ܬܢܘܝܐ. ܐܝܢܐ ܐܢ ܕܡܢ ܣܪܓܘܢ ܡܘܕܝ ܕܠܐ ܟܘܣܝ ܕܘܠܗ ܒܚܘܪܐ، ܐܢ ܕ50 ܫܢ̈ܐ ܓܘ ܕܐܗܐ ܡܣܠܐ ܝܢ، ܗܪ 50 ܫܢ̈ܐ ܫܘܦ ܓܢܢ ܕܫܬ ܘܫܚܛܝܢܐ، ܘܡܢ ܕܐܢܝ ܐܪܒܥܐ، ܐܢܝ ܥܒܝܕܬ̈ܐ، ܥܒܕܝܬ̈ܐ ܕܝܢ ܡܘܬܝܢܐ ܐܪܒܥܐ ܥܕܢܐ، ܚܕ ܡܢܗ ܚܕܬܐ ܝܠܗ، ܗܕܟܐ ܦܫܡܬܐ ܝܠܗ، ܐܢܐ ܒܥܘܬܝ ܐܗܐ ܝܠܗ، ܚܕ time limit ܡܬܢܝ ܩܐ ܕܐܢܝ ܦܪ̈ܨܘܦܐ، ܠܐ ܐܢܙܐ ܐܙܚ ܡܢ ܕܐܗܐ ܙܡܝܪܬܐ ܠܕܐܗܐ ܙܡܝܪܬܐ، ܡܢ ܕܐܗܐ ܙܡܝܪܬܐ ܠܕܐܗܐ ܙܡܝܪܬܐ. ܣܒܒ ܐܚܢܢ ܠܐ ܝܘܚ ܒܕܪܒܙܐ ܕܐܬܪܐ ܥܝܪܩ، ܒܥܝܚ ܫܩܠܚ ܠܗ ܐܝܟ ܡܝܪ ܪܒܝ ܩܫܐ، ܠܐ ܝܘܚ ܒܝܕܥܝܐ ܐܝܟܐ ܒܫܩܠܘܟ. ܒܢܗܪܝܢ ܫܩܠܚ ܠܗ ܫܡܠܐ ܙܘܙ̈ܐ، ܫܡܠܐ ܫܩܠܚ ܠܗ ܐܢܫ̈ܐ ܓܘ ܡܕܢܚܐ ܙܘܙ̈ܐ. ܐܝܟ ܒܝܕܥܝܐ ܝܬܘܢ ܐܝܬܠܢ already ܘܙܝܪ̈ܐ، ܐܝܬܠܢ ܥܒܘܕ̈ܐ ܪܒܐ ܓܘܪ̈ܐ. ܐܢ ܟܡܐ ܕܐܡܨܚ ܐܢܝ budget ܚܠܦܢܚ ܠܗ، ܐܢ ܕܘܙ ܠܐ ܝܢܐ ܦܘܠܚܢܐ ܚܙܪ ܡܝܚ ܡܢ ܐܘܪܚܐ ܕܘܙ ܐܢܝ ܡܘܪܚܛܝ ܠܗ ܫܘܠܢ̈ܐ، ܐܝܕܢ ܪܒܐ ܢܦܠܚ ܒܘܫ ܩܕܡܝܐ ܚܕ ܐܚܢܢ ܡܨܚ ܩܐ ܐܘܪܚܐ ܚܕܬܐ ܐܙܚ ܡܛܚ ܠܩܕܡܐ. ܐܝܬܠܝ ܗܝܒܝ ܗܘܝܬܘܢ ܡܢܬܝܢ̈ܐ ܘܗܘܝ ܠܘܟܘܢ ܚܕ ܥܕܢܐ ܦܠܛܬܐ ܪܒܐ ܫܦܝܪܬܐ، ܠܐ ܐܢܙܐ ܦܠܛܬܐ، ܘܡܡܛܝܬܘܢ ܠܗ ܐܠܝ ܒܝܬ ܓܪܝܬܐ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ ܕܐܢܐ ܡܢܬܐ. ܩܕܡܐ ܕܦܘܡܐ ܐܢܐ ܫܒܝܩܐ ܝܘܢ ܥܐܕܬܢ. ܬܪܝ ܡܢ ܥܐܕܬܢ ܡܘܬܒܐ ܫܘܪܟܐ ܝܠܗ ܠܐܟܐ ܥܡܢ. ܡܘܬܒܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܡܘܬܒܐ ܕܥܕܬܐ ܐܘܢܓܠܝܬܐ ܕܐܬܘܪ̈ܝܐ. ܒܬ ܛܠܒܢ ܡܢ ܗܕܡ̈ܐ ܕܡܘܚܒ̈ܐ ܕܡܘܬܒܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܬܚܡܢܬܝܗܝ ܒܣܡܐ ܠܗ ܡܘܟܡܠ. ܫܡܐ ܕܥܕܬܐ ܩܕܝܫܬܐ، ܫܪܝܬܐ ܩܕܡ ܫܠܡܐ، ܚܘܒܐ ܘܐܝܩܪܐ ܕܡܘܬܒܐ ܘܟܗܢܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܟܠ ܫܘܬܦܘܝܬ̈ܐ، ܓܒ̈ܐ، ܡܘܬܒ̈ܐ ܘܦܪ̈ܨܘܦܐ ܒܫܢ̈ܐ ܕܥܕܬܐ. ܦܩܛ ܦܛܪܝܪܟܢ ܚܩܝܪܐ ܡܪܢ ܩܪܒܝܐ، ܬܚܡܢܬܢ ܘܡܘܕܝܬܢ ܘܗܝܡܢܘܬܐ ܗܕܡܝܘܬܐ ܕܚܕ ܦܓܪܐ ܐܬܘܪܝܐ، ܩܐ ܡܢܬܝܬܐ ܘܝܣܘܪܐ ܚܠܩܝܬܐ ܕܚܕ ܫܫܠܬܐ، ܩܐ ܡܩܘܝܬܐ ܕܢܝܫܐ ܥܡܐ ܐܬܘܪܝܐ. ܓܘ ܙܕܢ ܒܝܕܥܢ ܩܒܠܘܟܘܢ، ܡܕܐ ܩܒܠܘܟܘܢ ܝܘܢ ܒܫܝܢܐ، ܒܛܠܒܢ ܡܪܝܐ ܐܠܗܐ ܡܛܝܬܐ ܠܢܝܫܐ ܐܕܝܐ ܩܕ ܒܘܫ ܡܨܝܬ ܒܫܘܪܝܐ ܕܡܫܝܚܐ. ܒܛܥܢܢ ܡܢܬܐ ܡܢ ܡܘܬܒܐ ܕܥܕܬܐ ܕܡܕܢܚܐ ܒܣܝܡܐ، ܐܢܐ ܐܡܪܝ ܫܒܝܩܐ ܝܘܢ ܩܐ ܥܕܢܐ ܕܦܘܡܐ. ܒܥܝܬ ܫܪܝܬܐ ܕܓܡܥܬܢ ܒܝܕܘܟ ܗܘܐ ܒܨܠܘܬܐ ܘܒܘܪܟܬܐ. ܚܬܡܬܐ ܕܓܡܥܬܐ ܙܐ ܗܡܙܡܝܬ̈ܐ ܒܝܝ ܥܒܕܚ ܠܗܘܢ ܒܥܕܬܢ. ܩܕ ܡܕܥܚ ܥܕܢ ܚܘܒܐ ܕܐܘܡܬܐ ܐܝܬܢ ܐܡܐ ܩܝܡܐܝܬܐ ܥܡܢ ܝܠܗ. ܥܕܢ ܝܣܘܪܐ ܒܫܠܡܐ ܐܝܬܢ ܥܕܬܐ ܕܦܢܢ ܝܠܗ. ܥܕܢ ܦܘܠܓܐ ܣܢܝܬܐ ܐܝܬܢ ܥܕܬܐ ܕܦܢܢ ܠܐ ܝܠܗ. ܥܕܢ ܕܠܐ ܬܚܡܢܚ ܠܫܠܡܐ، ܚܬܪܓܡ ܟܣܠܢ ܠܐ ܝܠܗ. ܒܥܝܬ ܦܪܘܩܢ ܐܡܝܪ ܠܗ ܐܠܗܐ ܚܘܒܐ ܝܠܗ، ܐܢܝ ܙܐ ܒܥܝܐ ܝܢܐ ܒܝܬ ܕܘܟܬܐ ܕܚܘܒܐ ܗܘܝ ܥܡܢ. ܒܛܥܢܢ ܡܢܬܐ ܡܢ ܡܘܬܒܐ ܕܥܕܬܐ ܕܡܕܢܚܐ، ܗܪ ܗܕܟ ܡܢ ܡܘܬܒܐ ܕܥܕܬܐ ܐܘܢܓܠܝܬܐ ܕܐܬܘܪ̈ܝܐ ܬܗܪܢ، ܛܠܒܢ ܡܢ ܡܘܬܒܐ ܕܥܕܬܐ ܐܘܢܓܠܝܬܐ ܡܩܪܒܐ ܠܗܘܢ ܬܚܡܢܝܬ̈ܐ. ܪܒܐ ܒܫܝܢܐ ܐܬܝܬܘܢ، ܦܩܘܕ ܒܣܝܡܐ. ܒܕܪܝܬܐ ܫܠܡܐ ܡܢ ܫܒܬܐ ܕܪܫܐ ܕܝܩܪܐ. ܒܛܥܢܬܐ ܕܡܢܬܐ ܡܢ ܟܠ ܚܬܘ̈ܬܢ ܘܐܚܘܢܘ̈ܬܢ ܕܟܠ ܟܬܢܝܬ̈ܐ ܡܢ ܐܘܪܚܐ ܠܐܘܪܚܐ ܫܘܪܟܐ ܝܢܐ ܐܘܦ ܢܬܝܡܐ ܕܐܗܐ ܓܡܥܬܐ. ܗܕܐ ܓܪܓ ܚܕ ܣܒܒ ܝܠܗ ܥܕܬܐ ܕܩܕ ܓܘ ܐܝܪܢ ܝܠܗ، ܐܝܬ ܚܕ ܕܘܟܬܐ ܐܚܢܢ، ܐܝ ܩܘܪܒܐܝܬܐ ܘܐܝ ܕܪܐ ܕܠܗܘܢ، ܐܢ ܣܒܒ̈ܬܐ ܕܩܕ ܒܫܡܐ ܐܚܪܢܐ ܘܐܬܪ̈ܘܬܐ ܐܚܪܢܐ ܗܘܝܐ ܝܢܐ، ܒܝܬ ܥܕܬܐ ܐܢ ܐܟܡܐ ܦܘܪܫܘܢܝܐ ܡܬܒܝܢ ܠܗ ܕܐ ܠܐܟܐ ܓܕܘܣ، ܗܪ ܚܕ ܕܘܣ. ܒܬܪ ܣܒܒ ܝܠܗ ܡܝܩܪܐ ܝܘܢܬܢ ܫܪܐ ܠܗ، ܥܕܬܐ ܒܬ ܡܨܬ ܠܗܘܢ ܫܘܪܫܐ ܝܢܐ ܠܗܝܪܢܐ. ܐܦܢ ܩܕ ܟܠ ܡܢ ܩܕ ܫܝܬܘ ܡܪܢ ܚܕ ܓܘ ܓܪܬܐ ܟܬܝܒܐ، ܥܕܬܐ ܓܘ ܫܘܠܢ̈ܐ ܦܘܠܝܛܝܩܝ̈ܐ ܠܐ ܫܪܟܐ، ܘܠܐ ܫܪܟܐ، ܐܝܢܐ ܟܕ ܩܕ ܣܢܕܬܐ ܘܝܥܢܝ ܡܢ ܫܘܠܢ̈ܐ ܛܒܐ، ܡܢ ܫܘܠܢ̈ܐ ܩܕ ܐܘܡܬܢܝ̈ܐ ܪܫܢܐ ܩܕܡܝܐ، ܐܚܢܢ ܣܢܕܢܐ ܝܘܚ، ܗܝܪܢܐ ܝܘܚ ܘܗܝܪܚ. ܣܒܒ̈ܬܐ ܗܘܝܠܗܘܢ، ܣܒܒ̈ܬܐ ܪܒܐ ܫܦܝܪ̈ܐ ܗܘܝܠܗܘܢ، ܩܒܠܝܬ̈ܐ ܗܘܝܠܗܘܢ، ܣܒܒ̈ܬܐ ܩܕ ܡܢ 40 ܫܢ̈ܐ، 30 ܫܢ̈ܐ ܐܢܐ ܕܝܢ ܗܡܙܡܬܐ ܝܢܐ ܪܓܡܐ. ܐܢܐ ܟܕ ܩܨܬ ܠܐ ܝܘܢ ܡܪܝܢܐ، ܣܒܒ ܡܢ ܠܫܢܐ، ܚܡܝܬܐ ܕܠܫܢܐ، ܡܢܬܝܬܐ ܕܠܫܢܐ ܕܝܡܐ، ܦܪܝܫܐܝܬ ܓܘ ܐܬܪ̈ܘܬܐ ܕܝܘܪܘܦ، ܐܡܪܝܟܐ، ܐܘܣܬܪܠܝܐ. ܐܝܡܢ ܕܐܢܐ ܦܪ̈ܨܘܦܐ ܩܕ ܓܪ ܐܬܪ̈ܘܬܐ ܕܐܝܪܢ، ܣܘܪܝܐ، ܥܝܪܩ، ܡܫܟܢܐ ܦܪܫܢܐ ܬܡܐ، ܦܫܡܬܐ ܩܕ ܐܢܐ ܐܚܢܢ ܠܫܢܐ ܦܝܫܐ ܝܠܗ ܡܘܢܫܝܐ، ܦܪܝܫܐܝܬ ܐܢܐ ܝܠ̈ܐ ܙܥܘܪ̈ܐ ܩܕ ܝܢܐ. ܝܥܢܝ ܐܝ ܠܫܢܐ ܕܠܐ ܐܬܪܐ ܝܠܗ ܗܡܙܘܡܐ. ܠܐ ܝܢܐ ܬܚܡܘܢܐ ܩܕ ܐܚܢܢ ܓܘ ܐܬܪ̈ܘܬܐ ܕܝܘܚ ܡܢ ܦܪ̈ܨܘܦܐ ܡܘܫܠܡܢ̈ܐ، ܐܝ ܩܕܡܝܬܐ ܠܫܢܐ ܟܢܐ ܓܘ ܒܝܬ ܐܚܢܢ ܗܡܙܘܡܐ ܝܘܚ، ܐܝܢܐ ܒܬܪ ܦܠܛܐ ܒܬܪ ܠܫܢܐ ܫܡܥܝܬܐ ܕܐܬܪܐ ܝܠܗ، ܐܝ ܠܫܢܐ ܡܦܠܘܚܐ ܝܘܚ ܓܘ ܡܕܪܫܬܐ ܝܢܐ ܓܘ ܐܝܕܪܢܐ ܝܢ ܫܘܬܦܘܬܐ، ܐܝܢܐ ܓܘ ܒܝܬܐ ܠܫܢܐ ܓܢܐ ܡܦܠܘܚܐ ܝܘܚ. ܡܢ ܕܐܟܝ ܒܚܙܝܐ ܝܘܚ ܐܚܢܢ ܬܡܐ ܠܐ، ܐܝܟ ܬܢܝ ܐܫܬܒܘܪ ܝܢܐ ܩܕ ܝܠ̈ܐ ܙܥܘܪ̈ܐ ܒܕܗܝ ܠܫܢܐ ܕܗܝ ܐܬܪܐ ܕܩܡ ܒܚܝܐ ܝܢܐ ܗܡܙܘܡܐ ܝܢܐ، ܒܠܫܢܐ ܡܚܢܝ ܚܡܫܝ ܝܢܐ. ܚܕ ܚܡܝܬܐ ܕܐܝܬܘܬܐ ܕܝܢ، ܦܝܫܬܐ ܕܝܢ، ܠܐ ܕܝܢ ܟܠ ܐܬܪܐ ܕܝܢ، ܟܠ ܩܘܡ ܕܝܢ، ܐܝ ܚܡܝܬܐ ܕܠܫܢܐ ܝܠܗ. ܘܕܐܟܝ ܐܚܢܢ ܐܕܝܐ ܬܚܡܢܝܬ̈ܐ ܐܚܪ̈ܢܐ ܩܕ ܗܘܝ ܠܢ، ܐܕܝܐ ܚܕ ܫܠܒܐ ܝܢ ܬܚܡܢܝܬܘܢ. ܘܝܥܢܝ ܚܕ ܦܨܠܐ ܩܕ ܓܘ ܠܫܢܐ ܡܩܪܝܬܐ، ܐܙܚ ܡܩܡܐ، ܠܐ ܗܘܐ ܝܥܢܝ ܐܓܪ ܩܕ ܠܫܢܐ ܐܢܓܠܣ ܐܚܢܢ ܐܟܐ ܓܘ ܡܕܪܣܐ ܓܢܐ ܡܩܪܝܐ ܝܘܚ. ܫܒܥܐ ܫܢ̈ܐ ܒܪܫܐ ܬܢܝ ܝܘܚ ABCD، ABCD ܟܠܣܐ 12، 13 ܒܫܩܠܐ ܝܘܚ ܡܢܕܪܫ ܓܘ ܕܗܝ ABCD ܦܝܫܐ. ܐܕܝܐ ܝܥܢܝ ܐܠܦܒܝܬ ܟܠ ܫܢܬܐ ܫܪܝ ܠܗ، ܐܝܢܐ ܦܝܫܐ ܐܚܢܢ ܓܘ ܕܗܝ ܐܠܦܒܝܬ ܕܝܘܚ، ܐܝܢܐ ܩܪܝܬܐ، ܟܬܒܬܐ ܘܗܡܙܡܬܐ ܡܢܫܝܬܐ. ܐܢܐ ܚܕ ܣܒܒ ܐܚܪܢܐ ܐܝܬܠܝ، ܐܝܢܐ ܚܕ ܢܘܩܙܐ ܫܪܬ ܒܕ ܐܡܪ ܠܗ، ܠܐ ܬܢܚܢ ܡܘ ܥܒܕܚ ܩܕ ܡܢܬܝܚܢ. ܡܢ ܓܢܢ ܒܩܪܚܢ ܡܘ ܠܐ ܝܘܚ ܥܒܝܕܐ ܗܠ ܐܕܝܐ، ܓܘ ܡܬܚܐ ܕܚܕܟܡܐ ܫܢ̈ܐ ܩܕ ܗܘܚ ܡܢܬܝܐ. ܡܢܕܪܫ ܬܢܝܬܐ ܒܕܝܢܐ، ܡܘ ܥܒܕܚܢ، ܐܗܐ ܒܘܩܪܐ ܝܢܐ ܩܕ ܓܡܥܚ ܠܐܟܐ ܡܣܘܕ ܘܝܢܐ، ܡܘ ܥܒܕܚ ܩܕ ܗܘܚ ܡܢܬܝܢ̈ܐ ܐܙܚܢ ܩܕܡܝܐ. ܬܚܡܢܚ ܥܠ ܕܐܗܐ ܓܘ ܕܚܕܟܡܐ ܫܢ̈ܐ ܩܕ ܡܬܘ ܣܒܒ ܒܝܬ ܠܗ، ܥܠ ܚܘܒܐ، ܚܘܝܕܐ، ܡܢܬܝܬܐ، ܡܘ ܠܐ ܝܘܚ ܥܒܝܕܐ، ܐܝ ܡܨܝܬܐ ܕܐܝܬ ܗܘܐ ܠܢ، ܐܝ ܒܫܪܬܐ ܕܐܝܬ ܗܘܐ ܠܢ، ܠܐ ܝܘܚ ܥܒܝܕܐ ܘܠܐ ܝܘܚ ܒܝܗܒܐ ܡܢܬܝܢ̈ܐ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ ܛܝܡܢ̈ܐ ܡܢܬܢ، ܟܠܝ ܗܝܟ ܚܕ ܓܘܫܡܐ ܫܘܬܐܣܐ ܠܐ ܡܢܫܝ. ܐܟܘ. ܫܡܝ ܝܠܗ ܢܝܢܘܣ ܒܝܒܠܐ ܡܢ ܟܠܝܦܘܪܢܝܐ، ܡܢ ܕܐܢܝ ܓܒܐ ܕܒܚܕܝܐ ܒܝܬ ܠܚܡ. ܗܠܒܬ ܐܝܬܠܝ ܒܚܕܝܐ ܒܘܬ ܪܒܐ ܓܘܪܬܐ ܡܢ ܡܝܩܪܐ ܝܘܢܬܢ ܒܝܬ ܟܠܝܐ ܩܕ ܟܠܘܟܘܢ ܒܝܕܥܝܐ ܝܬܘܢ ܪܒܐ ܙܚܡܬ ܓܪܝܫܐ ܝܠܗ، ܐܝܢܐ ܒܥܝܢ ܗܘܐ ܡܙܝܕܢ ܠܗ ܦܪܨܘܦܐܝܬ ܩܕ ܪܒܐ ܗܘܝܪ ܕܐܢܝ ܬܪܝ ܬܠܬܐ ܝܘܡܢ̈ܐ ܐܝܬ ܗܘܐ ܠܝ ܥܣܩܘܝܬ̈ܐ، ܗܡ ܕܐ ܬܪܝ ܬܠܬܐ ܓܢ̈ܐ ܕܢܝܢܘܣ ܡܢ ܓܢܓܘ. ܪܒܐ ܪܒܐ ܒܣܝܡܐ ܩܕ ܠܐ ܐܚܟܝ ܒܕܐܢܝ ܫܘܠܢ̈ܐ ܐܚܪ̈ܢܐ ܩܕ ܩܕܡܬܐ ܬܚܡܢܬ ܗܘܐ ܦܠܝܚܐ ܛܠܗ، ܐܝܢܐ ܐܚܢܢ ܕܡܙܝܕܢ ܠܗ ܠܛܠܘܟ. ܒܣܝܡܐ ܩܕ ܟܠܗ ܗܝܪܝܬܐ.